ምን ተለቪዝዮን ደውለት ኤረትርያ ሰላም እት ቀድም፣ እግል ለሰዓት ለዱሉይ ለሀለ አኽባር ቀበት ዐድ ወካርጅ ቀድም እኩም። ሰልፍ አርእስ አኽባር። እት አቅሊም ግብለት በሐር ቀያሕ 10 ጁን አምዕል ሹሀዳእ እብ ሕሽመት ዘከረት። እት ለትፈናተያ ድወል ለነብሮ ኤረትርዪን ሹሀዳኦም እብ ሐበን ዘክረው። 13ይ ሻምፕዮን ጅግረ ዐጀለት ኤረትርያ እት አስመረ እግል ልግባእ ቱ። ሩስያ መቅደረት ዐስከርየተ እግል ተደቅብ ክምሰልተ ሐበረት። ረኢስ ውዘራእ ህንድ እት አሜሪካ ዝያረት ረስምየት እግል ሊዴ ዋሽንግተን አተ። ወጠንያይ ባንክ ብሪጣንያ እት ቅያስ ርብሕ ናይ 5 ምእታይት ወሱክ ወዴት። ተፋሲል አኽባር። እት እቅሊም ግብለት በሐር ቀያሕ 10 ጁን አምዕል ሹሀዳእ ኤረትርያ እብ ደረጀት እቅሊም ምን መዲነት ዐሰብ እብ እንክር ቅብለት ሐድ 15 ኪሎ ሜትር ራይመት ለትትረከብ መቅበረት ምሔርበት እብ ሐበን ዛይደት ዘከረት። ሓክም እቅሊም ሰፊር መሐመድ ሰዒድ መንታይ ወቃእድ ቅያደት ምፍጋር ጸሓይ ብሪጋደር ጀነራል አብርሃም ዐንዶም ህዬ እት ተምሳል ሹሀዳእ ዕንቦበ ከረው። እት ዮም 19 ጁን እት ሐዲቀት ሹሀዳእ እተ ለገብአ ሴራር ሸመዕመ እብ አላፍ ለልትዐለቡ ስካን ወአንፋር ቅዋት ድፋዕ ሻረከው። እተ መናሰበት እት ዮም 6 ማዮ ሰነት 1989 ዐሳክር ክራም ወያኔ ምስሎም እግል መፋሀመት ለተሐረከው አንፋር ቅዋት ድፋዕ ኤረትርያ ለአጅረው ህጁም ለተሓኬ መጻወድያ ሽድሽተ ግንቦት ለአርእሳ ፊልም ወብዕድ እግለ መናሰበት ለሸርሕ ጽበጥ ቃርብ ዐለ። አምዕል ሹሀዳእ ኤረትርያ ዲብ እቅሊም ጋሽ በርካ እብ ሐበን ዛይድ ዘከረት። ታምም ጽበጡ ምን ሓምድ አቡበከር። አምዕል ሹሀዳእ ኤረትርያ እት 16 ሙዲርያት እቅሊም ጋሽ በርካ መዕነት እበ ሸርሕ አሴራር ሸሜዕ፣ ሄራር እብ እገር፣ በራምጅ ዝክረት ሐበን ወጽበጥ ፈን እቡ ዘከረት። እት ዮም 20 ጁን እብ ደረጀት እቅሊም እት መዲነት ባርንቶ እተ ገአት ሙናሰበት፣ አስክ መቃብር መሔርበት ሐቆ ለገብአ ሄራር እብ እገር፣ ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ፣ ቃእድ ሀይአት አርካን ቅያደት ምውዳቅ ጸሓይ ብሪጋደር ጀነራል ጸህየ መኮንን፣ ርኢስ መጅልስ አሰይድ ዑስማን ሙሐመድ ዐሊ፣ ስክርቴር ጀብሀት ሸዕብየት እግል ድሞቅራጥየት ወዐዳለት ሰፊር መሕሙድ ዐሊ ጃብራ፣ ርኢሰት መሕበር ወጠን አዋልድ አንሳት ኤረትርያ አሰይዳ ይሕደገ ዮሐንስ፣ ክምሰሌሁመ ናይ ዶሉ ሙዲር ሙዲርየት ባርንቶ አሰይድ የማነ መሓሪ ዕንቦበ ከረው። ለበርናምጅ ፍርስነ ሹሀደ በሸርሕ ወራታት ፈን እቡ ናይር ዐለ። እት ዮም 10 ጁን እሳዖታት አምሶይት ኩሉ መዳይን ሽቢህ መዳይን ወዐዶታት እቅሊም ጋሽ በርካ፣ ሸዐብ እብ አሴራር ጄሽ እንደ ተለ እት አግደ ሸዋርዕ እንደ ጀመዐ፣ ሸሜዕ እንደ አብረሀ፣ እግለ ፈድል ወጠን አርወሐቶም ፍዘ ለወደው ሹሀደ እብ ሐበን ዘክረዮም። እት መዲነት ባርንቶ እተ ገአ ሴራር ሸሜዕ ሸዐብ ወአንፋር ቅዋት ድፋዕ፣ ምን ምውዳቅ ጸሓይ ናይለ መዲነት እንደ ትበገሰው እት አግደ ሸዋርዕ አሴራር እብ እገር እንደ ወደው፣ ፍረቅ ዓዳት ቅያደት ምውዳቅ ጸሓይ ወከፈፍል ጄሽ ናይ ዝክረት ሐልየት አሽዓር ወድራመ ለሸምል ወራታት ፈን ቀደመው። ለክነ ዲብ ሀለ፣ እት ሙዲርየት ድጌ ሸዕብ እዳረት ደዋዬሕ ኬሩ ወሸቃለ ሸሪከት ተዕዲን ቢሻ፣ ሙናሰበት 20 ጁን ቀብር አወላይ ሽሂድ ሰውረት ኤሪትርያ ዐብዱ መሐመድ ፋይድ አጀደደው። እት ሙዲርየት አቁርደት ህዬ እት ሐምስ እዳረት ደዋዬሕ ለልትረከቦ ሸቃለ ሕኩመት፣ 73,000 ናቅፋ፣ ሸቃለ መደኒን ሙዲርየት ሻምብቆ 70,000 ናቅፋ፣ ሸቃለ ሙዲርየት መገሎ ህዬ 18,000 ናቅፋ እግል ዓኢላት ሹሀደ በረዐው። እት ግብለት ሱዳን፣ ኬንያ፣ ዱበይ፣ ቀጠር፣ ግብለት አፍሪቅያ ክምሰልሁመ ሲንሲናቲ አሜሪካ ለህለው ኤሪትርይን ሹሀዳኦም እብ ዛይደት ሐበን ዘክረው። ተፋሲሉ ምን መሐመድ እድሪስ መሐመድ። እት ግብለት ሱዳን፣ ኬንያ፣ ዱበይ፣ ቀጠር፣ ግብለት አፍሪቃ ክምሰልሁመ ሲንሲናቲ አሜሪካ ለህለው ኤሪትርይን ሹሀዳሆም እብ ዛይድ ሐበን ዘክረው። ኤሪትርይን ስካን ግብለት አፍሪቃ እምነት እብ ፍዕል እበ ትብል ስቅራት ዲብ ዮም 18 ጁን ዲብ ጁባ ለነዘመወ ዓደት ዝክረ ሹሀዳ፣ አብርሆት ሸምዕ፣ ሄራር እገር፣ ወራታት ፈን ወተበረዓት እግል ረዘቆት ሰንዱቅ እማነት ሹሀዳ ለሸምል ዐላ። ዲብለ ፍርቀት ማርሽን ግብለት ሱዳን ለትመረሐ ሄራር እገር፣ ዲብለ ትፈናተ ዕምር ለህለው ስካን ክምሰልሁመ መስኡሊን ጃልየት ወተንዚማት ሻረከው። ዲበ መናሰበት ስካን ጁባ መስኡልየት ረፌዕ 124 ዓኢለት ሹሀዳ ነስኦ ዲብ ህለው፣ ቀደም እላመ ሕድ እበ ትሸቢህ በዳሪት ርፍዐት ዓኢለት ሹሀዳ እንዴ ነስአው፣ ዋጅቦም እግል ለአግዱ ናይ ሐምዴ ሸሃደት ተህየበት። ኤረትርዪን ስካን ናይሮቢ ወሞምባሳ፣ ኬንያ፣ እብ ጀሀቶም፣ ለወደው በርናምጅ ዝክረት ሐበን እግል ተርጀመት 20 ጁን ወሹሀዳ እበ ለርኤ በርናምጅ ጋምል ዐላ። ዲብ ደንጎባ ናይለ መዳሊት ወራታት ፈን ወሄራር እገር ለሸምል ናይ ዝክረት ዓደት፣ እግል ረዘቆት ሰንዱቅ እማነት ሹሀዳ፣ 285 አልፍ ሽልን ክምሰል ትበረዐው፣ ምነ አካን ለበጽሐተነ ሐብሬ አትአመረት። ጃልየት ኤረትርዪን ስካን ዱበይ ወቅብለት ኢማራት ዲብ ዮም 19 ጁን፣ ዲብ ሐረት መክተብ ዓም ቁንሱል ኤረትርያ ዲበ ነዘመዩ በርናምጅ ዓደት ዝክረት ሹሀዳ ወደው። ዲብለ አጀኒት እበ ቀደመው አናሺድ ወአብርሆት ሸምዕ ስርጉይ ለዐለ በርናምጅ፣ መክተብ ጃልየት እብ ጀሜዕ 15 አልፍ ደርሃም እግል ረዘቆት ሰንዱቅ እማነት ሹሀዳ ልትበረዕ ዲብ ሀላ፣ እብ አፍራድ ህዬ 8 አልፍ ደርህም እንዴ ትበረዐው፣ እት ረአስለ ቀደም እላ ለዐላ ርፍዐት መስኡልየት ሰለስ ዓኢላት ወሰከው። ኤረትርዪን ስካን ዱበይ ወቅብለት ኢማራት፣ አስክ እላ 211 ዓኢላት ሹሀዳ ናይ ርፍዐት መስኡልየት ናስአም ክምሰል ህለው ለሐብሬ ተአፍህም። ዲብ ደውለት ቀጠር ለነብሮ ኤረትርዪን ዲብ መዲነት አዳውሓ ዲበ ሀላ መርከዝ ዓዳት ኤረትርያ ዲብለ ነዘመው በርናምጅ ዝክረት ሹሀዳ፣ እማነት ሹሀዳ እት ፍዕል እግል አውዐሎት ገለዶም ሐደሰው። ዲበ መናሰበት 3900 ዶላር ወ5620 ርያል ቀጠር እግል ረዘቆት ሰንዱቅ እማነት ሹሀዳ ልትበረዖ ዲብ ህለው፣ መስኡልየት ርፍዐት ናይ ሐምስ ዓኢላት ሹሀዳ ህዬ ነስአው። እሊ ክእነ ዲብ እንቱ፣ ዲብ ግብለት አፍሪቃ መዲነት ጆሃንስበርግ ወድዋራታ ለነብሮ ኤሪትርይን፣ ዲብ ዮም 18 ጁን ዲበ ነዘመዉ፣ እብ አብርሆት ሸሜዕ ወሸሬሕ ዝክርያት ንዳል ለሰርጋ በርናምጅ፣ 27,700 ራንዲ እግል ረዘቆት ሰንዱቅ እማነት ሹሀዳ ልትበረዖ ዲብ ህለው፣ 56,370 ራንዲ እግል መትበረዖት ህዬ፣ ገለድ አተው ወመስኡልየት ርፍዐት ናይ ሰማን ዓኢለት ሹሀዳ ነስአው። ሕድ እበ ሸቢህ ዲበ አቃሊም ደርባን፣ ኮክስታድ፣ መሴኒ ወፖላክዋና ግብለት አፍሪቃ ክምሰልሁመ፣ ዲብ ዚምባብዌ፣ ዛምቢያ፣ ናሚብያ ወሌሴቶ ለነብሮ ኤሪትርይን፣ እግል 20 ጁን አምዕል ሹሀዳ ኤሪትርያ እብ ዛይድ ሐበን ዘክረዋ። ዲብ ሲንስናቲ ኦሃዮ አሜሪካ ለነብሮ ኤሪትርይን ዲብ ዮም 18 ጁን ዲበ አዳለው በርናምጅ ዝክረት አምዕል ሹሀዳ፣ አብርሆት ሸሜዕ ወ6,000 ዶላር አሜሪካ እግል ረዘቆት ሰንዱቅ እማነት ሹሀዳ ትበረዐው። ምን ዮም 23 እስክ 25 ጁን እት መዲነት አስመረ እግል ልግበእ ክምሰልቱ፣ ረኢስ ወጠንያይ ፌዴሬሽን ጅግራ ዐጀለት ኤርትርያ ሰይድ ተመስገን ረድኢ እተ ለሀበዩ ሸርሕ ሐበረ። እትሊ ናይ ዮም ዓመት ሻምፕዮን ኤርትርያ እት ለትፈናተ በራምጃት ለልጃገሮ ሐድ 250 መጃግረት ክምሰል ህለው ለሸርሐ ሰይድ ተመስገን፣ ፈጅር ጅምዐት 23 ጁን ናይ ወቅት ጅግራ፣ ሰንበት ዐባይ ህዬ ናይ ጽርግያ ጅግራ ክምሰል ገብእ አትአመረ። እት ወጠንያይ ፌዴሬሽን ጅግራ ዐጀለት ኤርትርያ መስኡል ዕላቃት ዓመ ሰይድ ተክሊት ይስሐቅ እብ ተረቱ፣ እትሊ እት ዐድና ለዐበ ላቱ ጅግራ ዐጀላት 14 ፕሮፌሽናል መጃግረት ክምሰል ትሻርኮ ዲብ ለሐብር፣ እግል ሰልፍ መረት ወለት አንሳይት መፈውድየት ክምሰል ትመርሑ ሸርሐ። እሊ ጅግራ እሊ እብ ኩሉ ስርጉል እግል ልግበእ ለመዳሊት ክምሰል ተመ፣ ናይ ጽርግያ ጅግራ ህዬ ሰዓት 7:15 አስቦሕ ክምሰል ለአነብት ዲብ ለሐብር፣ እግል መንገፎ መጃግረት ፈተች ርያደት መደጋግ እግል ሊደው ትፋና። ሰንበት 25 ጁን ለገብእ ናይ ጽርግያ ጅግራ ሻምፕዮን ጅግራ ዐጀለት ኤርትርያ እብ ተለቪዝዮን ኤርትርያ ወክርን ገቢል ኤርትርያ ሙባሽር እግል ልጠለቅ ቱ። እት ለጎ ዐንሰበ ሸቃለ ሕኩመት ወሸዐብ ለአትፋገሩ ዝያድ 128,000 ናቅፋ እግል 247 ዓይለት ሹሀዳእ ትመቃርሐ። እብ አሳስ እሊ፣ እብ ደረጀት ሙዲርየት 620 ሸቃለ ሕኩመት ለአትፋገሩ ሐድ 93,000 ናቅፋ እግል 186 ዓይለት ሹሀዳእ ወውላዶም፣ ስካን እዳረት ደዋይሕ ሊባን ለአፍገረው ሐድ 35,500 ናቅፋ ህዬ እግል 61 ዓይለት ሹሀዳእ ወውላዶም ተሀየበ። እምበል እሊ፣ ስካን እዳረት ደዋይሕ ሊባን እግል 10 አንሳት ሹሀዳእ ሰዳይት ዐፍሽት ወደው እግሎም። እሊ ክእነ ዲብ ሀላ፣ እብ መናሰበት 20 ጁን አሴራር እብ እገር ኬዋ ዐማር ክምሰልሁመ ሸትል ለሸምል በርናምጅ ክምሰል ትሰርገላመ ትሸርሐ። ከበር እስትሽሃድ። ነፈር ቅስም ኢሚግሬሽን ወጅንስየት ገዲም ሙናድል ሜጀር ሳልሕ መሐመድ ዑመር፣ በዐል አቱ ሕማም ለተዓለጅ ሐቆ ለጸንሐ እት 67 ዕምሩ አስተሽሀደ። እት ሰነት 1975 እት ቅዋት ሸዕብየት ተሕሪር ኤሪትርያ ለተሓበረ ገዲም ሙናድል ሳልሕ መሐመድ ዑመር፣ እት ንዳል ተሕሪር ጄሽ ቅታል፣ መክተብ ሲያሲ ወቅስም አምን ሐቆ ሕርየት ህዬ እት ቅስም ኢሚግሬሽን ወጅንስየት እት አቅሊም ቅብለት በሐር ቀየሕ እንደ ትነዘመ፣ እበ ለትፈናተ መስኡልያት እግል ሸዕቡ ወወጠኑ እብ መትሰባል ለከድመ ምሔርባይ ቱ። ገዲም ሙናድል ሜጀር ሳልሕ መሐመድ ዑመር በዐል ፈረዕ ወአብ ስስ ውላድ ቱ። ዓደት ቀብሩ ህዬ ዮም ከሚሽ 22 ጁን ክልአት ሳዐት 5 አልዐስር እት መቅበረት ምሔርበት ባጽዕ ተመት። ቅስም ኢሚግሬሽን ወጅንስየት እብ እስትሽሃድ ገዲም ሙናድል ሜጀር ሳልሕ መሐመድ ዑመር ለሰማየ ሐዘን ዲብ ሸርሕ፣ እግል ዓኢለቱ መለሀይ ንዳሉ ወሰብ ኤማር ወሰብር ለሀበኩም ልብል። ሐይሳም መተቅብለትና ዲብ አክባር ካርጅ እግል ንትዓዴ። ሩስያ ጻቢጥ ካርጅ እግል ትጋብህ ወመቅደረት ዐስከርየት እግል ተአደቅብ ናይ አውለውያት አውለውያት ክምሰልቱ ረኢስ ቭላዲሚር ፑቲን እብ ድግማን ሐበረ። ረኢስ ፑቲን እት ዮም 21 ጁን እግል ምኤምረት ዐስከርየት ዐዱ እተ ለሀበዩ ሸረሕ፣ ክምሰል ክፋል ናይለ በርናምጅ ቅዋት በሐር፣ ጀው ወአርድ ዝያድ ገያደት ክርን ለልትፌተት ሰዋሪክ እግል ልትዐንደቆ ክምሰልቱ አፍሀመ። ረኢስ ፑቲን አስለሕ ሌጠ እንዴ ኢገብእ፣ ጄሽ እብ ነውዕየቱ ወብዝሔሁመ እግል ልደቅብ ምን አውለውያት ሩስያ ክምሰልቱ ወደሐ። ሕልፍ ቅብለት አትላንቲክ ኔቶ ዱቅሪ ሩስያ እግል ለሃጅም በርናምጅ ክምሰልቡ ለሸርሐ ወዚር ካርጅየት ሩስያ ሰርጌ ላቭሮቭ፣ ዐዱ መዳሊት ዐስከርየት እግል ተአትምም ወክዱ ክምሰልቱ ቀደም እለ ሕቡር ክምሰል ዐለ ለልትዘከር ቱ። ተሐሩካት ዐስከርየት ኔቶ ለሻቀለያ ሩስያ፣ እት ግዋር ድወል ቤላሩስ አስላሕ ነወዊ እግል ትውተት ክምሰል አንበተትመ ልትፈቀድ። ኔቶ ክም አተላላይ ናይላ እግል ሩስያ እት ከርዶን ዐስከርየት እግል አትያ ወድዩ ለጸንሐ ተሐሩካት ሸፍ ዩክሬን እግል ልትወላዕ ተረት ዐባይ ክምሰል አግደ ዲብ ልትሸረሕ ጻንሕ ቱ። ረኢስ ውዘራእ ህንድ ናሬንድራ ሞዲ እት አሜሪካ ዝያረት ረስምየት እግል ሊዴ እት ዮም 21 ጁን ዋሽንግተን አታ። ረኢስ ውዘራእ ሞዲ ምስል ረኢስ ጆ ባይደን እተ ለወደዩ ህድግ፣ እት አደቀቦት መጃላት ትጃረት፣ ቴክኖሎጂ፣ ዐስከርየት ወብዕድ ዕላቀት እቱ ለረከዘ እትፋቅ ብዙሕ ክምሰል ትፈረመ ሸርሐ። እግል መጅልስ አሜሪካ ከሊመት እግል ለአስምዕ መስኢት ለትገብእ እቱ ሞዲ፣ አግዳ መባጥር ዐዱ እት ቀድየት ዩክሬን ብዙሕ እድንያይ ቅጡብ ንዛም እቅትሳድ ወቀድየት መንጠቀት ኢንዶ ፓስፊክ እግል ልወድሕ መስኢት ገብእ እቱ። ረኢስ ውዘራእ ህንድ ናሬንድራ ሞዲ እት ሰልጠት ምን መጽእ ወሐር እት አሜሪካ ሐምስ መረት ዝያረት ሸቁል ክምሰል ወደ ለልትአመር ቱ። ወጠንያይት ባንከት ብሪጣንያ መሻክል እቅትሳድ እግል ትባልሕ ለነስአታ ምስዳር አስክ እለ ተቅይር ምን ይአምጽአት፣ እት ቅያስ ርብሕ ናይ 5 ምእታይት ወሱክ ክምሰል ወዴት ተአመረ። እት አዝመት እቅትሳድ ብሪጣንያ እተ ለሐልፈ ወርሕ ማዮ፣ እብ አሰርትለ እግል ክለ ወርሕ ሐድ 9 ምእታይት እንዳ ገብአ ክምሰል አተላላ ልትሸረሕ ጻንሕ ቱ። እተ ዐድ ቆሎት ዐውል ነብራ፣ ፔትሮል፣ አብያት ወብዕድ አሳስያይ ጠለባት እት 7.1 ምእታይት እቱ ክምሰል ዜዳ ልትሐበር። ለትሰጀል ህሌት ቀሎት ዝያድ መቅደረት ሸቃላ ሰበት ገብአት፣ እት እቅትሳድ ወሓለት መንበሮ ሸዐብ ለከልቁ ጨቅጥ እብ ቀለቀሉ ክምሰል ኢልትረአ መሐልሊን እቅትሳድ ለሐብሮ። እት ብሪጣንያ ምስል ቀሎት አዝመት እቅትሳድ ለትናስብ ማህየት እግል ትትወሰክ ለልትላከ አሴራር እብ ትሉሉይ ገብእ ክምሰል ጸንሐ ልትአመር። እት መንጠቀት ዩሮመ አዝመት እቅትሳድ 6.1 ምእታይት ክምሰል በጽሐት ልትሸረሕ። ከግድም ሐይሳም ወሐይሳት መተቅብለትና መታብዐትኩም ዲብ ሐምድ እግል ለሰዓት ለልዳለ አክባር ዲብላ ታምም ሀለ። ርእስ አክባር እብ ድግማን። እት እቅሊም ግብለት በሐር ቀያሕ 20 ጁን አምዕል ሹሀዳእ እብ ሕሽመት ዘከረት። እት ለትፈናተ ድወል ለነብሮ ኤሪትርይን ሹሀዳኦም እብ ሐበን ዘክረው። 13ይ ሻምፕዮን ጅግረ ዐጀለት ኤረትርያ እት አስመረ እግል ልግበእ ቱ። ሩስያ መቅደረት ዐስከርየት እግል ተአደቅብ ናይ አውለውያታ ክምሰልቱ ድግማን ሐበረት። ረኢስ ውዘራእ ህንድ እት አሜሪካ ዝያረት ረስምየት ሰጅል ሀላ። ወጠንያይት ባንከት ብሪጣንያ እት ቅያስ ርብሕ ናይ 5 ምእታይት ወስክ ወዴት። ለታብዐትኩም መሐመድ ደሐን መየው።